ໂອ້ ນີ້ ບັນຍາກາດແບບ ເມືອງເຟືອງ ປະເທດລາວ ຮູ້ສຶກດີແລ້ວກໍປະທັບໃຈນະຄັບ ນີ້ເປັນຄັ້ງທີສອງແລ້ວຮະ ໂອ້ໂຫ ທີ່ມາທີ່ເມືອງເຟືອງ ວັນເນີ້ຍ ວ້າວ ຜົມມາຢູ່ທີ່ Riverside 2 ນະຄັບ ເປັນແພທີ່ຜົມເພິ່ງມາ ຮູ້ສຶກວ່າເປັນແພທີ່ວິວຈຶ່ງມາກ ປະທັບໃຈຄັບ ດູຊິຄັບ ໝອກຕອນເຊົ້າ ແລ້ວວິວຂ້າງຫຼັງ ໂອ້ໂຫ ນັ້ນຄືຜາເຫຼືອງຄັບ ຂ້າງຫຼັງສວຍມາກຄັບ ກະແສນ້ຳແບບທຳໃຫ້ຖ່າຍຮູບ ສວຍມາກ ຖ່າຍວິດີໂອອອກມາໄດ້ດີມາກໆ ບັນຍາກາດດີ ວ້າວ ໝອກຕອນເຊົ້ານະຮະ ຮູ້ສຶກດີແລ້ວກໍປະທັບໃຈມາກໆຄັບ ວ້າວ ເມືອງເຟືອງຮອບທີສອງມາໄມ່ເບື່ອເລີຍ ຢາກຈະຂອບຄຸນພາເລາະລາວຄັບ ທີ່ພາມາທີ່ນີ້ ເປັນທົວທີ່ຮູ້ສຶກວ່າເຂົາໃສ່ໃຈນະຄັບ ທຸກລາຍລະອຽດ ລູກຄ້າຂໍອະໄລ ໄດ້ໝົດເລີຍ ຢາກຈະຂອບຄຸນນະຄັບ ເຈົ້າຂອງບໍລິສັດ ແລ້ວກໍຖ້າໃຄສົນໃຈທີ່ຢາກຈະມາທີ່ລາວ ທ່ຽວທີ່ວຽງຈັນ ເມືອງເຟືອງ ວັງວຽງ ຍິນດີຕ້ອນຮັບເນາະ Welcome to Laos ພາເລາະລາວ ໂອ້ໂຫ ໂນໜຶ່ງຄັບ ກາບຂອບພະຄຸນພີ່ຄົນໄທຄົນນີ້ເນາະ ທີ່ເພິ່ນແບບຊ່ວຍໂປຣໂມດ ຣີວິວສະຖານທີ່ທ່ອງທ່ຽວຂອງເມືອງລາວໃຫ້ທຸກຄົນທົ່ວໂລກໄດ້ເບິ່ງ ໄດ້ເຫັນ ໄດ້ຊົມເນາະ. ນັ້ນແຫຼະເນາະທຸກຄົນ ຍິນດີຕ້ອນຮັບນັກທ່ອງທ່ຽວທົ່ວໂລກເດີເນາະ ມາທ່ຽວ ສປປ ລາວ ເດີທຸກຄົນ. ມີສະຖານທີ່ທ່ອງທ່ຽວທີ່ເປັນທຳມະຊາດສວຍງາມຫຼາຍອີ່ຫຼີເນາະ. ນີ້ເນາະ ຄົນໄທເພິ່ນມີນ້ຳໃຈກັບຄົນລາວອີ່ຫຼີທຸກຄົນ. ເພິ່ນຣີວິວບ້ານເຮົາ ເຮົາກໍຣີວິວບ້ານເພິ່ນເນາະ ບໍ່ເສຍຫາຍ. ໄທລາວພີ່ນ້ອງກັນ. ໃຜຮູ້ສຶກແນວໃດກໍຄອມເມັນໄດ້ເດີທຸກຄົນ.